ଉଠା ତୋର ବହୁକେ, ହିଟା ବା ଖିଡ଼କିକେ ରେ। ଭୋକେ ମୁଇଁ ଥରି ଗଲିନ, ଭୋକେ ମୁଇଁ ଥରି ଗଲିନ। ଆର୍ ଭୁକା ଏଡ଼େ ମୁହଁ କରିଛେ ମୋର୍ ବହୁ ମା, ଧରିଛେ ଉଙ୍ଗାଇ ଜୁଏ, ଧରିଛେ ଉଙ୍ଗାଇ ଜୁଏ। ଏ ଉଠା ତୋର ବହୁକେ, ହିଟା ବା ଖିଡ଼କିକେ ରେ, ଭୋକେ ମୁଇଁ ଥରି ଗଲିନ, ଭୋକେ ମୁଇଁ ଥରି ଗଲିନ। ଆର୍ ଭୁକା ଏଡ଼େ ମୁହଁ କରିଛେ ମୋର୍ ବହୁ ମା, ଧରିଛେ ଉଙ୍ଗାଇ ଜୁଏ, ଧରିଛେ ଉଙ୍ଗାଇ ଜୁଏ। ନାଇଁ ରହଲେ ନାଇଁ ରହବା, ଘର୍ ଚଲାବୁ ମୋର ଗା। ରସିଆ ଦାଦା ଗୋ ମୋର, ରସିଆ ଦାଦା ଗୋ ମୋର। କିଏ ଡାକେ ସୁରୁରାନୀ ଗୋ ଗୁଣମଣି, ପାରି ହେଉଥିନି ଚକା ବେନି ହୋ, ପାରି ହେଉଥିନି ଚକା ବେନି। କିଏ ଡାକେ ସୁରୁରାନୀ ଗୋ ଗୁଣମଣି, ପାରି ହେଉଥିନି ଚକା ବେନି ହୋ, ପାରି ହେଉଥିନି ଚକା ବେନି। ଆଗୋ ସାନ ମାମୁଁ, ସେ ଆମର ଦାଦା ଜଣେ ଆସିକରି ବାଣୀ କଲାରେ କେତେ କରି ଭାତ୍ୟ ଚକ୍ର ଅର୍ପଣ କରିଛନ୍ତି। ମା ସମଲେଶ୍ୱରୀ ସୁରେଶ୍ୱରୀ ଘଣ୍ଟ ଘୋଡ଼ାରେ ରଖିଥାନ୍ତି। ହରି ବଳ। ଆଉ ତାର ମାମୁଁ। ହରି ବଳ। ସତେ ସାନ ମାମୁଁ, ତମେ ନି କହି ଜାନ କେଁ? ଘରେ ନାଇଁ ନ ବହୁରାନୀ ଗୋ ବହୁରାନୀ, ଦାଦା ସୁଥିବା ବେଲା ଜାନି ହୋ, ଦାଦା ସୁଥିବା ବେଲା ଜାନି। ଘରେ ନାଇଁ ନ ବହୁରାନୀ ଗୋ ବହୁରାନୀ, ଦାଦା ସୁଥିବା ବେଲା ଜାନି ହୋ, ଦାଦା ସୁଥିବା ବେଲା ଜାନି। ଯେ ନା ଗୋ ଦାଦା। ଓ ବହେନ। କେତେବେଲୁ ଆଇଲୁ ନା? ଏ ବା, କେତେବେଲୁ ଆଲସି ହୋ କୁହେନ। 6 ବଜେରୁ ବାହାରଲି ଯେ 9 ବଜେକେ ପହଞ୍ଚିଲି, ଜାନଛୁ? ଏ ଅବଧାନେ। ଓ ନି କର ରେ, ଖାଇବାର୍ ଲାଗି ଖାଲି ଅଛ, ଖାଇବ। ଏ ନନୀଟା କାଁ କରୁଛେ ରେ, ଘଙ୍ଗ ହେଇଦେଲା ଆଜକା। ଖୁତାଟେ ଦେମି। କଂକ୍ରିଟରେ ରେ ପଡ଼ି ପୁଡ଼ା ଗଲେ ଥୁତନା ମୁହଁ ସବୁ କାବରି ହେଇଯିବା। ଏ ନନୀକେ ମୁଡ଼ିଆ ମାରୁଛେ ରେ। ଏ ବହେନ, ଜୁହାର କରୁଛୁ ଇଟା? ହେନ୍ତା ନି ବୋଲତୁ ନା, ଆଗୋ ଦାଦା ଜୁହାର କରୁଛେ। ଆରେ ନନୀକେ ଆଶୀର୍ବାଦଟେ ଦେବାର୍କେ ପଡ଼ବା ରେ ବାବୁ। ଟିକେ ଲମ୍ବା ଚଉଡ଼ା କରି ଦେଇଥିମା। ଆରେ ବାପରମ୍ ବଲିକରି ପୁତ୍ରମ୍ ସବୁ କଥାକେ ଚତ୍ରମ୍ ଲଗା ଏକା ଦମ୍ ମାରେ ଭଙ୍ଗ ଭଙ୍ଗ ଚିଲମ୍ ବୁଟୁ, ଦେଖଲା ଲୋକର ଆଁଖ୍ ଫୁଟୁ, ଶୋଇ ପଡ଼ଲା ଲୋକ୍ ଉଠି ପଡ଼ୁ। ତୋତେ ବାବୁ ନନୀ ଦିଟା ହୋ ମତେ ବୁଆ ବୁଆ ବୋଲୁଥାଉ। ହାତୀ ଯେ ପାଡୁନି, ଘୁଡ଼ା ଯେ ଶୁଙ୍ଗୁନି, ମାକଡ଼ ଯେ ଡୁଙ୍ଗୁନି। ଛେଲି କୁଟ, ମେଢ଼ି କୁଟ, ଗର୍ରା କୁଟ, କୁକୁରା କୁଟ, ହଂସ କୁଟ, ସବୁ କୁଟ କୁଟ, ମୋଟା ହେଲା ନନୀ, ଏବେ ତୁମେ ଉଠ ବାଲା। ଇଟା କେନ୍ତା ଆଶୀର୍ବାଦ ଗୋ? ଇଟା ଲମ୍ବା ଚଉଡ଼ାଟା। ଅଣ୍ଟା ମୁଣ୍ଡ ବସି ଯିବା। ବସି ନି ଯିବା। ଯେ ମତେ ଛୁଆ ପୁତା ହେଲେ ତତେ ବୁଆ ବୁଆ ବୋଲବା କେ? ଦେଖୁଛ ଆଜ୍ଞା, ଇଟାକେ ଛୁଆ ପିଲା ହେଲେ ମତେ ବୁଆ ନି ବୋଲବା ଯେ ପରେ ହେ ଲିସିନିଆକେ ବୁଆ ବୋଲବା। ତତେ କେନ୍ତା କରି ବୁଆ ବୋଲବା? କେନ୍ତା କରି ବୁଆ ନି ବୋଲବା? ଇ ତ ଆଜ୍ଞା ମୋର୍ ଖାଉଛେ, ମୋର୍ ପିଉଛେ, ମୋର୍ ମାଖୁଛେ, ମୋର୍ ଖସୁଛେ, ମୋର୍ ଘରେ ଦ୍ୱାରେ ରହୁଛେ। ଯେ ତତେ ବୁଆ ବୋଲବା? ପତି ନି କି ଗତି ନି, ଛୁଆ ପିଲା ହେଲେ ମତେ ବୁଆ ନି ବୋଲେ। ତତେ କେନ୍ତା କରି ବୁଆ ବୋଲବା? କାଁ ବୋଲବା? କେନ୍ତା ବୁଆ ବୋଲବା? ହଁ। ଦେଖଲା? କେନ୍ତା ବୁଆ ବୋଲବା କହ? କେନ୍ତା ବୁଆ ନି ବୋଲବା? ମୋର୍ ଖାଉଛେ, ପିଉଛେ ସବୁ। କାଁ ବୋଲବା ସେ? କାଁ ବୋଲବା? କାଁ ବୋଲବା? ମାମୁଁ ସିନା ବୋଲବା ନୋ। ସତ୍ କଥା ରେ, ମୁଇଁ ବି ଭୁଲି ଯାଏ, ତମେ ବି ହଁ ବୋଲୁଛ ଆଜ୍ଞା। ଅଣଗୋଟା ଗୋ। ଦେଖୁଛ, ଅଣଗୋଟା ବୋଲି ଦେଲେ ଆମକେ। ହାରିଗଲା। ଏ ବୁହେନ। ହଁ। ଏ ଦେଖୁଛ ହୋ ନନୀ। କାଁ ନି ଦିଶୁଛେ ହୋ ମା, କାଣା ଖାଇଛେ ଯେ ପୁରା ଚିକନା ବୋଲି ହେଇଯାଇଛେ। ଇସୁ ଆଗୋ, ମାର ମୋର ବୁହେନ ତ। ଏ ଯେ କେତେବେଲୁ ଆଇଲୁ ନ ବୋଲୁଛେ? ଚିକନା ତ, କେତେବେଲୁ ବୋଲଛୁ, 5ଟା ବେଲୁ ଆଇଲି ନ। ଏ ମା, 5ଟା ବେଲ ବି ଥିସି କେଁ? ନି ଥେ। କେନ ଥିସି ଦେଖା ତ? ପଚରା ଆଜ୍ଞା ମାନକେ, ପାଞ୍ଚଟା ବେଲ୍ ଅଛେ କି ନି ପଚରା। କେନ ପାଞ୍ଚଟା ବେଲ୍ ଥିସି? ଅଛେ କି ନି ଆଜ୍ଞା ପାଞ୍ଚଟା ବେଲ୍? ନାଇଁ ନ। ପାଞ୍ଚଟା ବେଲ୍ କେନ ଥିସି ଦେଖ ଜଲଦି ଜଲଦି। ପହଲା ଦେଖବୁ ଯେତେବେଲେ ସକାଳ ପାଏବା। ହଁ। କୁକୁରା କକରେ କ କରବା। ହଏ। କୁକୁରା କକରେ କ କଲେ ଇନ ଯେତେ ମା ମାନେ ନି ଦେଖୁଛୁ? ହଏ। ଇଆଡ଼େ ବି ମା ମାନେ ଅଛନ୍ ଦୁରା, ଇଆଡ଼େ ବି ଅଛନ୍ ଦୁରା, ହିଆଡ଼େ ବି ଅଛନ୍ ଦୁରା। ହଁ। କିହେ ଆର୍ ନି ଥନ୍ ନ। କେନ୍ତା କରବେ? ଗଞ୍ଜା ପିଲା ଯଦି ଡାକଲା କକରେ କ ବଏଲା ନି କାଁ ବୋଲେ ମା ମାନେ ଜାନିଛ? ହଁ। ଏ ବେଲ୍ ଉଦଲା ନ ରେ, ଯୋଉ ଛେରା ଛୁରି କର୍ମା ବଲବେ। ଛେରା। ହଁ। ମୁଇଁ ହେଟା ଛେରା ଛୁରି ବଲସି ନ। ହଁ, ହେଟା। ହେ ପୂର୍ବ ଦିଗେ ବେଲ୍ ଉଦଲା ନ ରେ, ଯୋଉ ଛେରା ନୁଡ଼ା କର୍ମା ବଲବେ। ହେନ୍ତା ବଲବେ। ଗୁଟେ ବେଲ୍ ହେଲା। ଏଟା ଗୁଟେ ତ ନ। ବାବାର ମନ୍ଦିର କେ ଯାଇଥିଲୁ। ହଁ। ସେ ତିନ୍ ଖିନିଆ ପତର ଆନିଥିଲୁ। ହଏ ଗୋ। ଚଢ଼େଇଥିଲୁ। ହଏ। ହେ ଗଛେ ଯେନ୍ ଇହା ହାଟା ଯେନ୍ ଫଲିଥିସି। ଏ ମା, ହେଟା ଗୁଟେ ବେଲ୍, ଦୁଇଟା ତ। ଦୁଇଟା ହେଲା। ହଁ। ତୋର ବହୁକେ ମୁଇଁ ଯେତେବେଲେ ବିହା ହେଲି, ହଏ। ହିରୋ ସାଇକେଲ ଗୁଟେ ଯତୁକ ଦେଇଥିଲି। ସତେ? ତୁଇ ଛୋଟ ଥିଲୁ। ହଁ। ନୋ ପ୍ୟାଣ୍ଟ, ନୋ ସାର୍ଟ ପିନ୍ଧୁଥିଲୁ। ନୋ ପ୍ୟାଣ୍ଟ, ନୋ ସାର୍ଟ ବେଲେ କାଣା ଗୋ ମାମୁ? ଇସ୍, ଇଟାକେ ଆର୍ କାଣା ବୁଝାମି ଆଜ୍ଞା? ପରଛା ନ, ଅପକା ଦନ୍ଦ। ହେନ୍ତା ଆଗେ ବିଡ଼ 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 ଏନ୍ତା ଖୁଇଲ୍ ମାନକେ ନରଦୁଥିଲୁ। ହଁ। ତୁଇ ଆଗାଡ଼େ ବସିଥୁ। ଏନ୍ତା ଭିଡ଼ ଥାଏ। ହଁ। ତୋର ବହୁକେ ବସେଇକେ ନଉଥା, ତୁଇ ଆଗାଡ଼େ ବସିଥୁ। ହଁ। ମାରି ଦଉ ଯେତେବେଲେ କ୍ରିଙ୍ଗ ବେଲେ କ୍ରିଙ୍ଗ କ୍ରିଙ୍ଗ, side side, side side, side side, side side ବୋଲେ। ସତେ ଏନ୍ତା ବୋଲେ? ହଁ। ସେଟା ଗୁଟେ ବେଲ୍। ହେଟା ଗୁଟେ ହେଲା। ତିନଟା ହେଲା। ଇଆଡ଼ା। ଇ ଯେନ୍ ଟିଙ୍ଗାଲୁ ପାର୍ଟିଟା ଯେତେ ଦେଖୁଛୁ, ହଁ। ହେମାନଙ୍କର ସାର୍ଟ ମାନେ ଟିକେ ଟେକ ବଲ। କ୍ୟାଁ ଯେ? ତିନ୍ ଅଙ୍ଗଲିଆଟା, ଟା ଗୁଟେ କୁଚି କୁଚି ଅଣ୍ଟାତେ ଭିଡ଼ିଥିବେ, ଟେକ ସାର୍ଟ ମାନେ ଟେକ ବଲ। ସତେ? ଏଟା ଗୁଟେ ବେଲ୍। ଆର୍ ଗୁଟେ ଯେ? ଆର୍ ଗୁଟେ କହିଦିଅ। ଦେଖନୁ ତମେ। ମୁଇଁ ଚାରଟା ତ କହିନି, କାଁ ହେଲା, ଟିକେ ସାହାଯ୍ୟ ହେଲେ କରନି। ଆଗ ଜଲଦି ଜଲଦି। ବେଲେ ଆର୍ ଗୁଟେ ବି କହି ଦଉଛେ ଦେଖ। ହଁ। ଆରେ ଝିର୍ ଲାଗି ଜୁଆ ମହଗା, ପୋର୍ ଲାଗି ବହ ବେଲା। ହଏ। ଝିର୍ ଲାଗି ଜୁଆ ମହଗା, ପୋର୍ ଲାଗି ବହ। ହଏ। ମିସ୍ କଲ୍ କଥା କିଏ ପଚରେ ରେ ନନୀ? ହଁ। ରାତିର୍ 12 ବଜେ ମେସେଜ ଦଉଛେ ଜହ ବେଲା। ସେଟା କାଣା, କ୍ୟାଁ ଥି ଗୋ? ଯଦି ଟୁକେଲକେ ମୋବାଇଲ ଯଦି ଧରେଇ ଦେଇଛୁ, ହଁ। ମୋର୍ ଝି ତ ପଢୁଛେ ବୋଲି ତୁଇ ଗୋଡ଼ ଟେକି ଦେଇକରି ଶୁଇଥିବୁ। ହଁ। ହେଲେ ତୋର୍ ଟୁକେଲ କାଁ କରୁଥିବା ଜାନିଛୁ? ହଁ। ପାଠ୍ ପଢୁଥିବା ଭେଲ। ଆମର ହେନ୍ତା ଟିଙ୍ଗାଲି ମାନଙ୍କର ସାଙ୍ଗେ ଚାଟିଂ ହଉଥିବା। କେନ ଅଛ, କାଁ କରୁଛ, କାଣା ଖାଏଲ? ରାତିର୍ 12 ବାଜିଥିଲେ ବି ନିକେଁ ସୁଇଚ୍ ଦବେଇ ଦବୁ ବୋଲେ କିରିଂ କିରିଂ, ହାଲୋ, କେନ ଅଛ? ବନ୍ତଲେ ନିଖରେ ଶିକାର ତୁନ ବୋଲେ ମାଂସ ବନ୍ତଲକେ ନି ଯିବ। ଯେ ଆମର ଘର ଆଡ଼େ କେନ୍ତା କେନ୍ତା ରେ ବୁହେନ୍? ଘର ଆଡ଼େ କିଛି ବି ଭଲ୍ ନି ନ ଗୋ ବୋଲୁଛେଁ। ସବୁ ସଲ୍ ସଲ୍। ସବୁ ସତ୍ କହୁଛେଁ। ଯେ ତୋର ବହୁ ଯେ? ଖାଲି ଜଣେକେ ଅସୁବିଧା ଯେ ଢୁଲିଆକେ, ଝାଡ଼ା ଯାଇ ଯାଇ, ଝାଡ଼ା ଯାଇ ଯାଇ ତାର୍ ହେଟାକେ ତମେ ଜହ ଖାଇବାର୍କେ ଦେସ ଯେ ହେଥିର୍ ଲାଗି ଏନ୍ତା ହେସ। ହେନ୍ତା କେ? ନାଇଁ ଦେବ ଏଟାକେ ରାତିର୍ ଉଲି। ଯେ ଗୁଟେ କଥା। କାଣା? ତୋର ବହୁକେ କଲେ କଲେ ଡାକି ଆନୁ ଯା। ହେନ୍ତା। ତୋର ନାଁ ମୋର୍ କାମ କରବାର୍ କିଛି ନାଇଁ ନ, ତୋର ଖାତାକେ କ୍ଲୋଜ୍ କର, ତୋର ବହୁଟା କହିବୁ ଯା ଖୋଲମି। ହେନ୍ତା କେ? ହଁ। ଜେନା ରେ ବହୁ। ଏ ମା, ମୋର୍ ବହୁ ନାଇଁ ଶୁନବା ଯେ ଗୋ। ନି ଶୁନବା? ହଏ। ତୋର ବହୁ ନି ଶୁନବା। ତୋର ବହୁକେ ରୋଷେଇ ବସେଇ କରି ଡାକବୁ ବୋଇଲେ ସିନା। ସତେ କେ? ହଁ। ଟୋରୋ, ଟୋରୋ ଆବେ। ହେ ତୁଇ ଯା ରେ ସଜନୀ ଯା, ନେଇ ଯା। ମାଖି ପକାବୁ ରକତକେ ମୋର୍, ଏନ୍ତା କରି ନା ରେ ବହୁ। ଢୁଲିଆ ବି, ଢୁଲିଆକେ ହୁଡ଼ାର ଖୋ। ହେ ତୁଇ ଯା ରେ ସଜନୀ ଯା। ତୁଇ ଯା ରେ ସଜନୀ ଯା, ନେଇ ଯା। ମାଖି ପକାବୁ ରକତକେ ମୋର୍, ଓ ଏନ୍ତା କରି ଲଗେଇ ପକାବୁ ରକତକେ ମୋର୍, ମେହେନ୍ଦି କରି। ଜେନା ରେ ବହୁ। ଏ ମା, ମୋର୍ ଦାଦା ଆଇଲେ ନ ଲୋ। ମା, ତମର ଦାଦା ଆସିଛନ୍? କାଁ ବୋଲୁଥିଲେ? କାଁ ବୋଲବେ, ତୋର ବହୁକେ କହିଦେ ବୋଲୁଛନ୍। ମା, ହେନ୍ତା ବୋଇଲେ? ତମର ଦାଦାଙ୍କୁ କହିଦେବ ଯ ନା ରେ ବୁହେନ୍। ହଁ। ମୋର୍ ବହୁ ପରେ ଡାକୁଛେ ଗୋ ଦାଦା, ତମେ ପରେ ମୋର୍ ବହୁର ପାଖକେ ଆସ ବୋଲବ ଯ। ଜେନା ଗୋ ଦାଦା। ଓ ବୁହେନ୍। ଇଏ ମା, ମୋର୍ ବହୁ ଡାକୁଛନ୍, ମୋର୍ ବହୁର ପାଖକେ ତମେ ଚାଲ, କେଁ ହେଲେ? ତୋର ବହୁ ଡାକୁଛନ୍ କି ତୁଇ ଡାକୁଛୁ? ମୋର୍ ବହୁ ଡାକୁଛନ୍ ଗୋ। ଗୁଟେ କଥା ହୋ, ଇଏ ଆମର୍ ନନୀ, ମୋର୍ ବୁହେନ୍ ନି ହେଇକରି ରାଧାର ବୁହେନ୍ ହେଲା। କେନ୍ତା ହେଲା ଯେ? ମୁଇଁ ତତେ ଶାଲୀ ବୋଲିଥିତି, ତୁଇ ମତେ ଭେନେ ବୋଲିଥିତୁ। ଦେଖୁଛ ଗୋ। ଆରେ ମୋର୍ ବୁହେନ୍ ହେଇକରି ଆଜ୍ଞା କଥା ପଦେ ନି ଜାନବାର୍। ଯା ତ ତୋର ବହୁକେ ଡାକି ଆନବୁ ବନି ଯେ, ହେମା ହେଜି କହି ପଠେଇଛେ ପରେ ଯେ ଇ ମତେ ଡାକି ଆଇଛେ। ଯେ ଗୁଟେ କଥା କହେବୁ ଯା ତୋର ବହୁକେ। ନା ଗୋ ବହୁ, ମୋର୍ ଦାଦା ତମକେ ବିହା ହେଇଛେ କି ତମେ ମୋର୍ ଦାଦାକେ ବିହା ହେଇଛ ବଲବୁ ଯା। ହେନ୍ତା ବଲମି? ହଁ। ଯେ ନା ଗୋ। କାଁ ହେଲା? ତମେ ବିହା ହେଇଛ ମୋର୍ ଦାଦାକେ କି ମୋର୍ ଦାଦା ତମକେ ବିହା ହେଇଛନ୍ ଗୋ? ହରେ ବାରି, ବିହା ଥି କାଁ କଥା ଅଛେ? ଆଜି କିଏ ଡାକୁଛେ ଲୋ ବନି କହିଦେବ ନା ଲୋ ସୁନା, କହିଦେବ ନା। ଏ ମା, ମୋର୍ ବୋବା। କିଏ ଆସିଛେ? ମୋର୍ ଦାଦା ଗୋ। ଘା ବୋବା ବୋଲେ ଘା ଦାଦା ବୋଲଛନ୍ ଦେଖ ତ। ମେନ୍ କହି। ଆଜି କିଏ ଡାକୁଛେ ଲୋ ବନି କହିଦେବ ନା ଲୋ ସୁନା, କହିଦେବ ନା। ହଏ, ହଏ। ଏକା ଚନ୍ଦ୍ରସେନା ନାଥ ଆସିଥିବେ ନା ଗୋ, କଥା ଜଣା ଗଲା ନ ମା, ସମୟ ହେଇଗଲା ନ। ଏକା ଚନ୍ଦ୍ରସେନା ନାଥ ଡାକୁଥିବେ ନ, ଏକା ଚନ୍ଦ୍ରସେନା ନାଥ ଡାକୁଥିବେ ନ, ନନୀ ଡାକୁଥିବେ ନ। ଇ ଡାକ ଶୁଣି ଛାତି ମୋର ଥରି ଗଲା ନ ରେ, ଜୀବନ ଡରି ଗଲା ନ। ମା, ଚାନ୍ଦ ବିନା ସରୋବରେ ନ ଫୁଟେ କଇଁ ଲୋ ବନି, ନ ଫୁଟେ କଇଁ। ଇ ଚାନ୍ଦ ବିନା ସରୋବରେ ନ ଫୁଟେ କଇଁ ଲୋ ବନି, ନ ଫୁଟେ କଇଁ। ଇ ମୀନ କି ବଞ୍ଚିବ ବିନା ଜଳକୁ ନେଇ ଗୋ, ବିନା ଜଳକୁ ନେଇ। କିତେ କହଇ ଭରତ ମୂଢ଼ ଜ୍ଞାନ, କିତେ କହଇ ଭରତ ମୂଢ଼ ଜ୍ଞାନ ଲୋ ବନି, ମୂଢ଼ ଜ୍ଞାନ। ଏକା ଚନ୍ଦ୍ରସେନା ନାଥ ଆସିଥିବେ ନ ଗୋ, କଥା ଜଣା ଗଲା ନ ମା, ସମୟ ହେଇଗଲା ନ। ଏ ମା, ଡାକ ଶୁଣି ବୃଷଭାନୁ କୁମାରୀ। ଆଜ ବାହାର ହଇଲେ ଗୋ ସୁବେଶ ହଇ। ଏ ମା, ପୁଛା କଲେ ତମେ ମୋର ପ୍ରାଣ ଧନ। ତମେ ଗଛରେ ରହି ତ କାଟୁଛ ଦିନ, ବୃଥା ମୋର ଯୁବା ଯୌବନ। ତମେ ତିରି କି ପୁରୁଷ ନାହିଁ ରୂପରସ। ପୁଡ଼ି ଯାଉ ଜନ୍ମ ସିନା ଚନ୍ଦ୍ରସେନା, ପୁଡ଼ି ଯାଉ ଜନ୍ମ ସିନା। ଆଗ କେହୁଁ ମହାତ୍ମା ପୁରୁଷ ରୂପରେ ତମେ ଜନ୍ମ ହେଇଥିଲ ଧରା ମହିରେ, ଅଙ୍ଗକୁ ମୋହର କାମ କଷଣ, ନ ବିନ୍ଦଇ କିମ୍ପା ଅଙ୍ଗ ମଦନ ଗୋ, କହ କହ ପ୍ରାଣ ଧନ। ମୋର ପରସ ନା ଖାଇ ଗଛ ଅଛ ରହି, ପୁଡ଼ି ଯାଉ ଜନ୍ମ ସିନା ଚନ୍ଦ୍ରସେନା, ପୁଡ଼ି ଯାଉ ଜନ୍ମ ସିନା। ଏ ବୁହେନ, ପ୍ରକୃତରେ ତମର ଦାଦା ଚନ୍ଦ୍ରସେନା ଆସିଛନ୍। ବଏଲେ କାଣା କର୍ମା? ବଏଲେ ଗଛକୁ ଯିମୁ ବୋଲଛନ୍। ହଏ ନା। ଖାଇବାର୍ କେ ଦେମା ଆମେ? ହଁ। ନାଇଁ, ନାଇଁ, ପ୍ରକୃତରେ ଚନ୍ଦ୍ରସେନା ବଏଲେ ଗୁଟେ କଥା କହେବା ଯ। କାଣା କହେମା? ଏ ମା, ରାଧିକା ବଏଲେ ହେ ଚନ୍ଦ୍ରସେନା, ତୁମି କଥା ଏ କହୁଛି କର ଶ୍ରବଣ, ସତ୍ୟ ତ୍ରେତୟା ଦ୍ୱାପର କଳି। ଆରେ ସତ୍ୟ ତ୍ରେତୟା ଦ୍ୱାପର କଳି। କେଉଁଠାରେ ତମେ ଜନ୍ମ ହୋଇଥିଲ, କିଏ ତମର ମା ବାପା ଯେ ଅଟଇ? ଆରେ ଭଉଣୀ ରୂପରେ କାହାକୁ ଥିଲ ପାଇ? ଏ କଥା କହ ବୁଝାଇ ଚନ୍ଦ୍ରସେନା, ଶୁଣିବେ ପଣ୍ଡିତ ଭାଇ। ତମର ଦାଦାଙ୍କୁ ଚନ୍ଦ୍ରସେନା ବଏଲେ ତମର ଜନ୍ମ ବିଷୟବସ୍ତୁ କହ। ତାପରେ ମୋର ବହୁ ବିଶ୍ୱାସ କରବେ, ଘରକେ ଆନବେ, ଖାଇବା ଲାଗି ଦେବେ, ଟିକେ ବଲ। ହେନ୍ତା କେ? ହଁ, ହଁ। ଦାଦା। ଓ ବହେନ। ତମେ ତମର ଜନ୍ମ ବିଷୟ ବସ୍ତୁ କହେବା ବେଲେ ଖାଇବା ଲାଗି ଦେବେ, ଝାଡ଼ବ ଆର୍ ଫେର କଷ୍ଟ କି ଯିବ। ଏ ଖାଇବା, ଝାଡ଼ବୁନି। ବାସି ଗୋ। ହଁ, ବୋଇଲେ ମୋର୍ ଜନ୍ମ ବିବସ୍ତ ତାର ମାନେ କହେଲେ ଯେ ଖାଇବାର ପିଇବାର କେ ଦେବେ ପରେ। ହଁ, ହଁ। ନୋ ପାରାଲେସ୍ ବୋଲଛେ ରେ ବାବୁ। ବୋଇଲେ କହିଦେବାର ବାବୁ, କାଁ କରବୁ? ଆଗ। ଅବିଶ୍ୱାସ ଯେ। ଇ ହୁରୁହୁରିଆ ଧୁକା ମାରି ଦେଉଛେ। ଖାଲି ଗେଡ଼ି ଗେଡ଼ି କରି ମେଘ ଗରଜୁଛେ। ହୁରୁହୁରିଆ ଧୁକା ମାରି ଦେଉଛେ। ଗିଡ଼ି ଗିଡ଼ି କରି ମେଘ ଗରଜୁଛେ। ଆମର ପାହାନ୍ତି ତରା। ରାଧା ପାଏନ୍ ଗଲି ଗଲାନ ଖଟକେ ଘାଏ ଖସରା। କାଣା? ରାଧା ଖଟ ଗଲି ଗଲାନ ପାଏନ୍ କେ ଘାଏ ଖସରା। କାଁ ହେଲା ଯେ? କାଁ ହେଲା ଯେ? ନି ଗଲେ। ନି ଗଲେ। ଆରେ ଭକୁଆ, ହେ ଯଦି ହେ ନୋ ପ୍ୟାଣ୍ଟ ନୋ ସାର୍ଟ ପିନ୍ଧୁ ଛୁଆ ଗୁଟିକେ ଆନବୁ ଯା। ହଁ। ଏନ୍ତା ଜାଲି ଖଟେ ଶୁଏଇ ଦେବୁ। ହଁ। ମୁତି ଦେବା ଯେତେବେଲେ କେନ ପଡ଼ବାଇ ଦେଖବୁ। ଗଲବା କି ନି ଗଲବା ଦେଖୁଥିବୁ। ଛାକି କରି ରଖବା, ଏଟା ୱାଟର। ହୁରୁହୁରିଆ ଧୁକା ମାରି ଦେଉଛେ, ଘିଡ଼ି ଘିଡ଼ି କରି ମେଘ ଗରଜୁଛେ, ତମେ ମୋର୍ ପାହାନ୍ତି ତରା। ଇହାଦେ ପାଏନ୍ ଗଲି ଯାଇଛେ ଖଟକେ ଘାଏ ଖସରା। ଇହାଦେ ପାଏନ୍ ଗଲି ଗଲାନ ଖଟକେ ଘାଏ ଖସରା। ମାରଗୁଲା ଜାମ ପାଗଲା ଲଡୁ। ମାରିଦେବି ପଇସା ଲଡୁ। ହଇରାଣ ନିକିଆ। ଲଗନ ପତର ଘୁଚି ଗଲାନୁ, କେବେ ହେବୁ ବିହା? ମୁଇଁ ଉଧଲିଆ ବି ଯିମି, ତୋର କେ ଯାଉଛେ। ହେନ୍ତା ନି ସେ ଗୋ। ଇ ମୋର୍ ପୁତୁଲିଟା କନିଆ, ତୁମର ପୁତୁଲିଟା ବର, ତମର ପୁତୁଲିଟା ପରେ ବର। ନାମ ମୋର ଚନ୍ଦ୍ରସେନା, ଗୋପପୁରେ ଘର ମୋର, ଗାଏ ଚରା କାରବାର। ଏ ତମେ ବୁଲୁଛ ଝାର ପତରା। ଆରେ ହେନ୍ତା ହେବାନ। ଯେତେ ମନାଲେ ନାଇଁ ମାନେନ, ହେଟା ହେନ୍ତା ହେବାନ, ହେଟା ହେନ୍ତା ହେବାନ। ଆଜି ଯେନ୍ କଥା କହିଛୁ ମଧ୍ୟ ଆଜି ସଭାର ଦର୍ଶକ ବନ୍ଧୁ ମାନଙ୍କୁ ମଧ୍ୟ କହିଛ। ଥାନେ, କାଁ କରିବ ହିସାବ କରୁଛୁ ବେ? ଆମକେ ଯେନ୍ଟା ପଚରିଛନ୍ ରେ ବାବୁ ସେଟା କହିଦେମା। ମୁଠେ ଦେବେ ବୋଲେ ଖାଇମାର୍ କଷ୍ଟ କେ ଟୋରୁ ଟୋରୁ ଯିମା ବୋଲଛେ। ହରେ କହୁଅଛେ ମୋହର ଜନମ ଗୋ, ରାଧା ପ୍ରାଣ ଧର ଗୋ ପ୍ରାଣ ଧନ, କହୁଅଛେ ମୋହର ଜନମ। ଆଉ ଥାନେ, କାଁ ହଉଛେ ରେ? ବୁଆ, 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 ବୁଆ। ଡାଲ ଦେଖିଦେଲେ ନ ପିଲାଟା ପକେଇ ହେଇଯାଉଛେ ନ। ହେ। ଆରେ ସତ୍ୟ ଯୁଗେ ମନୁ ଋଷି, ପିତା ବ୍ରହ୍ମା ମାତା ସାବିତ୍ରୀ ହୋ, ପିତା ବ୍ରହ୍ମା ମାତା ସାବିତ୍ରୀ। ଭଉଣୀ କୁନ୍ତଲା ହେଲା, ଭଉଣୀ କୁନ୍ତଲା ହେଲା, ଶୁଣ ଛଏଲା। ସତ୍ୟ ଯୁଗ ଲୀଳା ମୁଇଁ କହି ତ ଥିଲା, ନବ ଛଏଲା। ସତ୍ୟ ଯୁଗ ସତ କହି ତ ଥିଲା। ସତ୍ୟ ଯୁଗରେ ମୋର ନାମ ଥିଲା ମନୁ ଋଷି। ମୋର ପିତା ହେଲେ ରେ ବାବୁ ବ୍ରହ୍ମା, ମୋର ମାତା ହେଲେ ସାବିତ୍ରୀ। ବେଶ। ମୋର ଭଉଣୀର ନାମ ଥିଲା କୁନ୍ତଳା। ଭଦ୍ରିକା ଧାମରେ ଏକା ସେ ଥିଲା ରେ ବାବୁ। ଆସିଗଲା କି ତ୍ରେତୟା ଯୁଗ। ଆସିଗଲା ତ୍ରେତୟା ଯୁଗ। ବେଶ। ଆହା, ତ୍ରେତୟା ଯୁଗ ମୋ ଜନ୍ମ ଶୁଣ। ଆଗୋ ତ୍ରେତୟା ଯୁଗର ମୋ ଜନ୍ମ ଶୁଣ। ହନୁମାନ ବୋଲି ମୋ ନାମ ଅଟଇ। ହନୁମାନ ବୋଲି ମୋହରି ନାମ। ମାକର ବୋଲି, ତତେ ମାକର ବୋଲି କେଁ? ହନୁମାନ ବୋଲେ ମାକର ନି ସେ କେଁ? ଆରେ ବାବୁ, ହେ ମାକରର କେତେ ହିକମତ ଅଛି ଜାନିଛୁ? କାଁ ହିକମତ? ଆମର୍ ରାଧା। ହଁ। ତ୍ରେତୟା ଯୁଗେ କାଣା ଅବତାର ହେଇଥିଲେ ପହେଲା ପଚରା। ଇ ମାକରର କଥାଟେ କହେମି ଦେଖବୁ। କାଁ ଅବତାର ହେଇଥିଲେ? କାଁ ହେଇଥିଲେ ପହେଲା ପଚରା। ମୁଇଁ ତ ଇହାଦେ ସଭାରେ ବନ୍ଧୁମାନଙ୍କୁ ମଧ୍ୟ କହୁଥିଲି ଯେ ତ୍ରେତୟା ଯୁଗରେ ମୁଇଁ ସୀତା ରୂପରେ ଜନ୍ମ ହେଇଥିନି। ସୀତା ରୂପରେ ଥିଲେ। ରାବଣ ଯେତେବେଲକେ ତାହାକୁ ଉଠେଇକି ନେଇ ଯାଇଥିଲେ ଲଙ୍କାକେ, ସେତେବେଲକେ କିଏ ଯାଇଥିଲା ରେ ବାବୁ ଠାପ କରି? ହେ ମାକର। ଏଁ? ଦେଖଲା ସବୁଆଡ଼େ ଲଙ୍କା ଦେଖଲା, ଦେଖଲା, ଦେଖଲା। ଆର୍ ତାର ଅଗି ଲେଞ୍ଜା ଟିକେ ନେଇକରି ସବୁଆଡ଼େ ଟିକେ ଟିକେ ଏନ୍ତା ହୁରସୁଲି ଦେଲା ଯେନ୍ତା ନିକା ସବୁଆଡ଼େ ଦଁ ଦଁ ଜଲୁଥିଲା କାଏଁ ଯେ। ହେ ମାକରର ହେତେ ହିକମତ ଅଛେ। ଆରେ ବାବୁ, ମାକର ନିକେଁ ବୁଢ଼ା ହେଇଗଲେ ବି ତଲେ କେଭେ ନି ଶୁଏ। ହେ ଖୁକମାନେ ଏନ୍ତା ଆବରି ଉବରି ଆଗେ ଶୁଇସି। ନାଇଁ, ନାଇଁ। ଆଗୋ ତ୍ରେତୟା ଯୁଗ ମୋ ଜନ୍ମ ଶୁଣ। କହିଦିଅ। ଆଗୋ ଇ ତ୍ରେତୟା ଯୁଗର ମୋ ଜନ୍ମ ଶୁଣ। ହନୁମାନ ବୋଲି ନାମ ମୋହର। ଆଗୋ ପିତା ମୋର ପବନ ଗୋ, ମାତା ମୋର ଅଞ୍ଜନା। ସତେ? ଆଗୋ ପିତା ମୋର ପବନ ଗୋ, ମାତା ମୋର ଅଞ୍ଜନା। ତମର ବୁହେନ? ଭଉଣୀ ତ୍ରିଜଟା ନାମ ସଜନୀ ଗୋ। ମା, ଇମାନେ ତ୍ରିଜଟା ହେଇଥିଲେ। ଭଉଣୀ ତ୍ରିଜଟା ନାମ ସଜନୀ ଗୋ। ହେ ଅଶୋକ ବନ ଜୁଗିଲା। ତ୍ରେତୟାରେ ମୋର ନାମ ଥିଲା ହନୁମାନ। ମୋର୍ ପିତା ହେଲେ କି ପବନ, ମାତା ହେଲେ ଅଞ୍ଜନା। ମୋର୍ ଭଉଣୀର ନାମ ଥିଲା ତ୍ରିଜଟା। ଅଶୋକ ବନରେ ତମର ଏକା ସେବା କରୁଥିଲା, ତାର ନାଁ ଥିଲା ତ୍ରିଜଟା। ଇଟା ତ ସତ୍ୟ ଏବଂ ତ୍ରେତୟା, ଆସିଗଲା ଦ୍ୱାପର ଯୁଗ। ତାପରେ ଦ୍ୱାପର ଯୁଗଟା କହିବାର କେ ପଡ଼ବା। ବେଶ। ଆଗୋ ଦ୍ୱାପର ଯୁଗ ମୋ ଜନ୍ମ ଶୁଣ, ଦ୍ୱାପର ଯୁଗ ମୋ ଜନ୍ମ ଶୁଣ। ଇ ଗୌଡ଼ ଗୃହେ ମୁଇଁ ହେଲି ଜନମ। ଆଚ୍ଛା, ଆଚ୍ଛା। ଆଗୋ ଗୌଡ଼ ଗୃହେ ମୁଇଁ ହେଲି ଜନମ। ତାପରେ? ଆଗୋ ପିତା ଭଦ୍ରସେନ, ମାତା ଜଟିଲା ଗୋ, ଭଉଣୀ ନାମ ଯେ କୁଟିଲା। ସତେ? ଏ ପିତା ଭଦ୍ରସେନ, ମାତା ମୋର ଜଟିଲା ଗୋ, ଭଉଣୀ ନାମ ଯେ କୁଟିଲା। ବେଶ, ବେଶ। ଆରେ ଚନ୍ଦ୍ରସେନା ନାମ ହେଲା ଗୋ ଛଏଲା, ହେଲେ ଜାଣି ପଚାରୁଛ ଭଲା। ଦ୍ୱାପର ଯୁଗରେ ମୋର ନାମ ଥିଲା ଚନ୍ଦ୍ରସେନା। ବେଶ। ମୋର ପିତା ହେଲେ ଭଦ୍ରସେନା। ହଁ, ହଁ। ମୋର ମାତା ହେଲେ ଜଟିଲା। ମୋର ଭଉଣୀର ନାମ ଥିଲା କୁଟିଲା। ଆସିଗଲା କି କଳି ଯୁଗ? ଆହା, କଲି ଯୁଗ ଜନ୍ମ ଦେଉଛି କହି, ଆଗୋ ଇ କଲି ଯୁଗ ଜନ୍ମ ଦେଉଛି କହି, କାଳିଦାସ ବୋଲି ମୋ ନାମ ଅଟଇ। ତାପରେ? କାଳିଦାସ ବୋଲି ମୋ ନାମ ଅଟଇ। ଆଗୋ ପିତା ମୋର ପିଙ୍ଗୁଲା ଗୋ, ମାତା ମୋର ଅମ୍ବିକା। ସତେ? ଆଗୋ ପିତା ମୋର ପିଙ୍ଗୁଲା ଗୋ, ମାତା ମୋର ଅମ୍ବିକା। ଇ ଭଉଣୀ ନାମ ଚନ୍ଦ୍ରିକା ସଜନୀ ଗୋ, ଅଟେ ପଥରଟି ଶିଲା। ଆଗୋ ଯଦି ତୁମ ମନେ ଅପ୍ରତ୍ୟୟ ଅଛି, ଆର୍ ଗଣେଶ ବିଭୂତି ଦେଖିବ ଯାଇ। ଆଗୋ ଯଦି ତୁମ ମନରେ ପ୍ରତ୍ୟୟ ଅଛି, ଆର୍ ଗଣେଶ ବିଭୂତି ଦେଖିବ ଯାଇ। ଆଚ୍ଛା। ଏ ରାମ ସୁନାଙ୍କର ଚନ ସାଧୁ ଜନ, ଏ ଅଟେ ସତ୍ୟ ବଚନ। ଅବଧାନେ, ଆମକେ ତ ଚାରି ଯୁଗର ଜନ୍ମ ପଚରିଥିଲେ ରେ ବାବୁ, ହେଲା ଗା ଟିକେ ପଚରା। ହେଲା ଗା ଗୋ? ଆଗୋ, ଆମର ନିନି ଦାଦା, ମୁଇଁ ନି ସେ କା ବୋଲୁଥିଲି। ଇଟା ତମ ନିନି ଦାଦା। ସତେ ଗୋ? ତୋର କାଁ ଲାଗେ? ଘେତା? ତମର ଦାଦା ତ? ସତେ? ଇରା ସାରା ସେ।